ཇུ་ལེ། གཟིགས་མཁན་ལྷན་རྒྱས་ཚང་མ་ལ་ལ་དྭགས་སི་གནས་ཚུལ་ལེ་ན་དགའ་བསུ་ཞུ་ཡིན། ལ་དྭགས་རང་སྐྱོང་ཚོགས་པ་གླེ་གཏིང་མོ་སྒང་ས་གནས་སི་ཕི་ཡ་སྤྱི་འཐུས་སི་གོ་གནས་སྟོང་པ་ཡོད་མཁན་བོ་སྐང་ཅེས་སི་ཕི་ཡ་དེ་རིང་འདེམས་བསྐོ་ཆེན་ཡིན་ནོག། འི་འདེམས་བསྐོའི་ནང་ང་སྐུ་ཞབས་རྡོ་རྗེ་རྣམ་རྒྱལ་རྣམ་ར་བི་ཇེ་པི་རེ་ལྟོས་པ་དང་སྐུ་ཞབས་བཀྲ་ཤིས་དོན་གྲུབ་ཨིན་ཌི་ཡན་ནེ་ཤ་ནལ་ཀོང་རེས་སི་རེ་ལྟོས་པའི་ཚུལ་ལ་འདེམས་བསྐོའི་འགྲན་བསྡུར་ལ་བཞེངས་ཏེ་ཡོད་དེ་ནོག། འདེམས་བསྐོ་དེ་རིང་སྔ་ཏོག་ཆུ་ཚོད་8་དེ་ཀ་འགོ་འཛུགས་སོང་སྟེ་ཕི་ཏོག་ཆུ་ཚོད་4་ཚུགས་པ་འགྲུལ་ཅེས་ཡིན་ནོག། རྫོང་ངི་འདེམས་བསྐོའི་དཔོན་པོ་ཤྲི་ཀན་སུ་སེ་དང་ཨེས་ཨེས་པི་གླེ་པི་ཌི་ནི་ཏི་ཡ་གུན་ནེ་དེ་རིང་ངི་འི་འདེམས་བསྐོ་ཕྱི་གསལ་ནང་གསལ་དང་ཞི་བདེ་དང་མཉམ་པོ་ཆ་བཅུག་ཅེས་སི་ཕི་ཡ་གྲ་སྒྲིག་གུན་ཆ་ཚང་མཛད་དེ་ཡོད་དེ་ནོག། རང་ད་ཁོ་ཀ་རུང་ས་ལ་གང་མེད་ན་མ་ན་བའི་ཨི་ལེག་ཤན་གྱི་སོང་སོང་གང་ཡང་མེད་པ་སང་དེ་བི་ཡ་ཡུ་མ་ན་རྩ་ཅན་གྱི་ཟེར་ནང་མ་ན་ཟུག་ཞིག་འདུག་ལེ་ཡ། ཀ་ས། ཅི་ཟེར་ན་ཡིན་ན་ཅི་ཨེ་ཌི་མི་ནི་སི་ཊྲེ་ཤན་ནི་ཐོག་ན་ཡ་ལོ་ཨེན་ཌ་ཨོ་ཌར་རི་ཐོག་ན་མ་སང་ཏེ་སི་ཊྲིག་ག་ཟུག་སོང་སེ་འདུག། དང་ན་ཕ་ལ་མ་ན་ཡིན་ན་མ་ན་ཨ་ཟུག་སོང་སེ་འདུག་ལེ། མ་ན་ཅི་ཚང་མ་མ་ལ་གྲ་སྒྲིག་རྒྱལ་ལ་ཅོས་སེ་འདུག་ལེ། ཀ་ས། ཞུས་པིན་ལེ་ཀ་རུང་ས་རྒྱལ་ས་ཞུ་ལུ་རྒྱལ་ས་ཅི་ཅོ་ས་ནང་ཏེ་ཏེ་ཏིང་མོ་སྒང་ན་གལ་ཏེ་ང་ཉེ་རང་ངོ་ནེ་རྒྱལ་ཁ་སལ་ན་ཉེ་རང་ངོ་ནེ་ཌི་མཱནཌ་བོ་ཅི་ཡོད་ཏེ་ཏིང་མོ་སྒང་ན་ཙམ་ཞིག་ཉེ་རང་ངོ་ནེ་ཨི་ལ་དྭགས་སྒང་ལ་དྭགས་སི་ན་ཙམ་ཞིག་ང་དང་ཨི་ཏེ་ཏིང་མོ་སྒང་བོ་ཀམ་ཛོར་ཡོད་མ་ལབ་ཀམ་ཛོར་མ་ལབ་ཡར་རྒྱས་སི་ཐོག་ག་ཏེ་ནེ་ཏེ་བོ་མ་ན་100%་ང་དང་ལོ་3་མི་ནང་ང་ཨ་ཟུག་ཅོ་ཅེས་སི་ཀོ་ཤིས་ཅོས་བིལ་ཀུལ་སྒྲུབ་ཅེས་སི་ཀོ་ཤིས་ཅོས་ལེ། ཁྱེད་ན་ཡུལ་ཉིས་ཀ་ཏེ་ཏིང་མོ་སྒང་ཉིས་ཀ་ང་ཨ་ཅོ་ནོ་ཙོགས་ནོག་ལ་ལེ། ངས་ཅི་ཡ་ཕེས་མེད་པ་ཅི་ཞིག་མ་ལབ་ཀོན་ས་ལེ་ཡ་ཨེལ་ཨེཆ་ཌི་སི་ཅི་ཕན་ཌ་ཡོད་ནང་ཡ་ཡང་ཨེགས་ཊྲ་ཕན་ཌ་ཅི་ཐོབ་ནང་ཉིས་ཀ་ཨ་ཅོ་ནོ་ཙོགས་ལ་ཉིས་ཀ་ཡ་ཕེས་མེད་པ་ད་ཆ་སི་ངས་ཀ་མེད་ལེ། ཡིན་ན་ཟོ་བ་ད་ཅོ་ཆ་ཞིག་མ་ན་མེད་ཡ་ལ་ལེ། ཀིལ་ཏིང་ན་ཡོང་ཡོང་ཆ་ཆ་ཏུས་པའང་དེ་ནི་ང་ཡུལ་ལ་ནམ་བ་དར་གོ་བ་སར་པན་ཆི་མི་ཆི་སུན་ཚང་མ་དྲིས་སེ་ཁོང་ཅི་སྐལ་ལ་བ་དོ་དེ་ཏེ་ན་སེལ་ཆ་སི་པུ་ར་ཀོ་ཤིས་ཅོ་ན་ལ་ལེ། ལ་དྭགས་སི་ནང་ང་སྔོན་མ་ནེ་ཕར་ལ་ཡོད་མཁན་ནི་གོ་བའི་ཚིར་ཀ་གུན་དེང་སང་ངི་དུས་དང་མཐུན་པ་ཡོད་མཁན་དང་གོ་བའི་ཚིར་ཀའི་ཕན་ཐོགས་གུན་ནི་སྐོར་ལ་སྒེར་རི་ཚོགས་པ་ཀལ་པ་བྲིཀྵ Snow Leopard Conservancy India Trust, Nature Conservation Foundation, Local Futures དང་Ladakh Arts and Media Organization གུན་ནི་ཟུང་འབྲེལ་ལ་སྔོན་ནེ་ཟླ་ཁ་ཅིག་ནེ་ཕར་ལ་ཞིབ་དཔྱོད་མཛད་དེ་ཡོད་མཁན་ནི་རི་པོརྚ་པོ་དེ་རིང་མཛད་སྒོ་ཞིག་གི་སྐབས་ལ་དྭགས་ནང་ཚོགས་སི་ཁྲི་པ་གཞོན་པ་ཚེ་རིང་རྡོ་རྗེ་ལག་རུ་གིས་སྤེལ་ཏེ་ནོག། इसका मतलब है गोवा को काम बहुत है। ལོ་མང་པོ་ནས་བ་ཡིན་ད་ཚ་ང་དང་བི་ཀལ་སང་གམ་བརྒྱུད་དེ་ལ་དྭགས་སི་ནང་ཀོ་དེ་ནས་པུ་ར་ང་དང་ཊ་རའི་བལ་ཀོ་མུ་ནི་ཊི་སི་ནང་ཀོ་ཁ་སི་ཀར་རྒྱ་གར་རི་ནང་ཙམ་ཅིག་ཊ་རའི་བལ་ཡུལ་ཡོད། དེ་བའི་ནང་ཀོ་ཁོང་ནས་ཕྱག་ལས་ཚོ་དེ་ཟུག་ཞིག་གི་ནོག། ང་དང་ཕྱག་ལས་ཚ་ཅིག་མཛད་ན་ང་དང་ཅིག་ཅིག་ཅོ་ན་ཊི་ཝི་ནང་ལབ་ཐོག་18་ཐ་ན་ནོག་པ། དེ་ནས་ཁོང་དེ་ཟུག་མ་ནས་མ་མཛད་ད་པ་སིལ་ནས་སྙིང་ནས་ཕྱག་ལས་མཛད་མཁན་ནས་དེ་ནས་ཁོང་ནས་ཅིག་ཅིག་གི་ནོག། དེ་ནས་ཁོང་ཡི་ཐུག་ན་ང་ཡི་ཚེ་ཞིབ་ཚགས་ཀྱི་ད་ལ་དྭགས་སི་གོ་བའི་ཚིར་ཀ་འོག་མ་བདེ་མོ་འདུག། ཨི་བ་ཙ་པིག་ཞིག་ང་དང་བརྟག་དཔྱད་མཛད་དགོས་སོག་མོ་དེ་ཐུག་ནང་ཐུག་ན་བཞུགས་པ་སང་ན་དེ་ནས་ཁོང་ཡི་ང་དང་ཡི་ཨ་ཟུག་པའི་སྐོར་ལ་ཙ་པིག་ཞིག་གི་ད་ང་དང་སི་ཊ་ཌི་མཛད་དགོས་སོག་ཟུག་པ། དེ་ནས་ང་ཞ་སྒེར་ཚོགས་པ་བཞི་དེ་ནས་ཁོང་ང་ཞབས་ཕྱི་ཙོགས་ཤིག་ག་མཇལ་ཏེ་ང་ཅི། तो मैं ये उम्मीद रखते हैं कि ये चर्चा जो आगे बढ़ेगी और डिस्कशन और होगा, इसमें बहुत स्कोप है। हमारा सिस्टम खुद में ही कुछ अभी और थोड़ा झांक के देखने की ज़रूरत है, कुछ इश्यूज है, उसको भी अभी हम डिस्कशन के प्रोसेस के द्वारा जो है इसको आगे बढ़ाएंगे। ཤེས་རིག་ནང་ལམ་ལུགས་སྲོལ་ནང་དེ་ནས་ཅོ་བཟོ་འདུག་བཟོ་ལང་བཟོ་ང་ཏི་ལ་དྭགས་སི་ཁེ་ཏེ་ན་ཀའོ་སྤེ་ཞིག་གྱུར་ཏེ་འཇིག་རྟེན་ནི་ནང་དེའུ་ག་ཏོ་དེའུ་ག་ཏོ་གལ་ཏེ་ཀ་ཏོ་ང་ཏང་སྲུང་སྐྱོབ་མཛད་ཅེས་སི་ང་ཏང་ཚང་མའི་ནང་འདོད་པ་ཡོད་ན་དེ་ནས་ཨི་གོ་བའི་ཁེ་ཏེ་ན་ང་ཏང་ཚིར་ཀའོ་ཙ་པིག་ཞིག་བསྟན་གཞི་མ་ཅོ་ན་ཁག་པོ་ཞིག་མཐོང་འདུག། ང་རང་དེའུ་བསམ་པ་ཡིན་ཡ་དེའུ། मैं समझता हूँ कि हिल काउंसिल के आने के बाद, पंचायत के आने के बाद ये जो गोबा का जो इंस्टीट्यूशन था, वो एक तरह से पब्लिक लाइमलाइट से थोड़ा सा दूर जैसा हो गया। तो इसको उजागर करने की बहुत ज़रूरत थी, ये मैं समझता हूँ। और ख़ासकर हमारे एलबीए के लिए गोबा का इंस्टीट्यूशन तो बहुत ही इम्पोर्टेंट एक इंस्टीट्यूशन है और हम बहुत सारे काम, रोज़मर्रा के जो एलबीए के काम है, उसमें गोबा को काफ़ी हद तक उनको हम इन्वॉल्व करते हैं अपनी एक्टिविटीज़ में। और जो भी हमारे आज पूरे लोग आए नहीं, हमारे जो डिफरेंट कमेटीज़ के थे, उसमें एक इम्पोर्टेंट हम सोचते थे। དེ་ནས་ཙོགས་ལ་སེབ་ཊེམ་བར་ཚེས་20་དང་21་གི་ཞག་གུན་ལ་གླེའི་ནང་ང་གོ་པ་གུན་ནི་ཚོགས་པ་ཞིག་འབོད་ད་མཛད་དེ་ལ་དྭགས་སི་གོ་པའི་ཚིར་ཀ་གུན་ནི་སྐོར་ལ་གྲོས་བསྡུར་མཛད་ཅེས་ཨིན་ནོག། དག་སེ་རིང་ལ་ལ་དྭགས་སི་ནང་ཀོ་བིད་དི་ནད་པའི་ ནད་པ་43ཡོད་མཁན་ཚང་མ་གླེ་རྫོང་ནེ་ཨིན་ནོག། ཀ་བོའི་ཁྲོད་ནེ་ནད་པ་གཉིས་ལ་ཀོ་བིཌ་སྨན་ཁང་ནང་སྨན་དཔྱད་འགྲུལ་ལིན་ཡོད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་གསར་སྤེལ་ཡི་གེ་ནང་བཞིན་མདང་གླེ་རྫོང་ནེ་ནད་པ་དྲུག་སོ་མ་ངོ་རྟགས་སོང་སྟེ་ནོག། ཡང་ནད་པ་ལྔ་རྒྱལ་ཁ་ནེ་ཁྱབ་བསྒྲགས་བཅོས་ཏེ་ནོག། དེ་རིང་ནེ་པཱལ་ལི་རྒྱལ་ས་ཀཏ་མན་ཌུའི་ནང་སའུཐ་ཨེ་ཤི་ཡན་ཕེ་ཌེ་རེ་ཤན་ནི་བུ་མོ་གུན་ནི་ཕུཊ་བོལ་ཅེམ་པིན་ཤིབ་བི་ནང་རྒྱ་གར་དང་བང་ལ་དེཤ་བར་ལ་འགྲན་བསྡུར་ཆ་ཅེས་ཨིན་ནོག། ཨིན་ན་གུན་དང་པོ་དེ་གནས་ཚུལ་ཐོན། ཇུ་ལེ།